অর্ধরাত্রে হবি সান্ন তুঙ্গ পাটি শব্দ নবাতি কর্ণ ঢোল ঝাঞ্জনাদে করিব অন্ন গ্রহণ কালে দেবে গুড়ি ধান বাজিলে আউ ন খাইব অন্ন ঘর কাড়ি খাই উপবাস সেই দিন ମଧ୍ୟାହ୍ନରେ ଧୂଳି ଦଣ୍ଡ କପଲା ଧୂଳିରେ ଗଡ଼ାଇ ପିଣ୍ଡ କଷ୍ଟକୁ ସହିବ କାମନାକାରୀର ଦାଣ୍ଡ ଧୂଳି ଦଣ୍ଡକୁ ସାରିନ ନଦୀ ଅବା ପୋଖରୀକୁ ଜାଣିନ ପାଣି ଦଣ୍ଡ ସାରି ବାଲୁକା ବୁଝିବ ଜାଣ ଦାନ୍ତ କାଠି ନ ଘଷିବ ଆମ୍ବ ପତ୍ରେ ଦନ୍ତ ଶୁଦ୍ଧି କରିବ ଦଳ ଦଣ୍ଡ ପରେ ଅଗ୍ନିଦଣ୍ଡକୁ କରିବ କହିଁ ପରେ ଜଳ ପିଆ କରିବ ନବାତ ଗୋରସ ଦିଆ କାକୁଡ଼ି ନଡ଼ିଆ ପୂଜା ଦ୍ରବ୍ୟ ହେବ।